ໃນເຊົ້ານີ້ ພໍ່ໃຫຍ່ເຊຟເພິ່ນປະເດີມດ້ວຍການເອົາຮັງມົດມາທຳການຂົ້ວໃນກະທະ, ເອົານ້ຳຮ້ອນມາເທຮວດເທິງໆ ເພື່ອໃຫ້ຮັງມົດມັນເປື່ອຍຍ່ອຍລົງໄປໃນກະທະ, ເອົານ້ຳສະອາດມາເຕີມລົງໄປ, ຈາກນັ້ນເອົາຕະຫຼິວມາທຳການບີໃຫ້ຮັງມົດມັນຂູອອກຈາກກັນ. ກະບວນການກໍຄືລຸງເຊຟລາວຊິຕົ້ມຮັງມົດໄວ້ແບບນີ້ປະມານ 1 ຊົ່ວໂມງ. ໃນເວລາຕໍ່ມາ ຫຼັງຈາກຕົ້ມຈົນໄດ້ທີ່ແລ້ວ ໂຕມົດມັນກໍຊິຟູອ່າງລ່າງຂຶ້ນມາເທິງຜິວນ້ຳ. ເອົາຕະຫຼິວຊ້ອນໂຕມົດຂຶ້ນມາໃສ່ກະດົງ, ຈາກນັ້ນກໍເອົາມາຮ່ອນລ້າງທຳຄວາມສະອາດອີກລອບໜຶ່ງ. ຈາກນັ້ນເອົາມືລຽກຂີ້ເຫຍື້ອອອກໃຫ້ເບິດ ເພື່ອໃຫ້ມັນບໍ່ແຫຍະ. ກໍ່ໄຟຂຶ້ນແລ້ວກໍເອົາກະທະມາຕັ້ງ, ຈາກນັ້ນກໍເຄ່ຍເອົາໂຕມົດໃນກະດົງລົງໄປຂົ້ວໃນກະທະ, ໃຊ້ຕະຫຼິວຄົນກັບໄປກັບມາ. ສະເຕັບແລກ ພໍມົດສຸກແລ້ວກໍເອົາມາໃສ່ຈານໄວ້. ບາດນີ້ລູກຊາຍຂອງລຸງເຊຟເພິ່ນກໍຢາກດົມພິສູດເບິ່ງ ແລ້ວເຖິງກັບເຮັດໜ້າລາແປ້ງແຊງ. ທີນີ້ລຸງເຊຟລາວກໍໄດ້ເອົາຕົ້ນອີ່ຫຍັງສັກຢ່າງຂຶ້ນມາ ແລ້ວກໍທຳການລິໃບລົງໄປໃນກະທະ. ຕົ້ມກະວ່າສຸກພໍດີແລ້ວ, ບັດທີນີ້ກໍໃຊ້ຕະກຽບຄີບຂຶ້ນມາໃສ່ຊາມ ກິນຄູ່ກັນກັບມົດຂົ້ວເກືອຄືຊິນົວອຳລຳ. ຫຍ້ຳລົງໄປຄຳໃດກໍຄືຊິຂິວກຸ້ມ ຖືກຂີ້ດິນຊາຍດັງຊວດພຸ້ນແຫຼ້ວ. ນະຊ່ວງເວລາຕໍ່ມາ ລຸງເຊຟລາວກໍໄດ້ໄປຕັກເອົາເສັ້ນໝີ່ ຫຼື ເສັ້ນເຂົ້າປຸ້ນອີ່ຫຍັງສັກຢ່າງມາໃສ່ຖ້ວຍໄວ້. ຈາກນັ້ນເທຜັກກັບມົດລົງໄປປະສົມ, ເອົາຕະກຽບມາໂຄເລ ແລະ ຄຸກເຄົ້າໃຫ້ເຂົ້າກັນຈົນມັນກາຍເປັນເນື້ອດຽວກັນ. ແລ້ວບັດທີນີ້ລຸງເຊຟກັບລູກຊາຍຫຼ້າເພິ່ນກໍໄດ້ນັ່ງໂຊຍເຂົ້າປຸ້ນມົດຂົ້ວເກືອ ເມນູສຸດເດັດທີ່ຍັງບໍ່ມີຜູ້ໃດກົດໄລ ແລະ ກົດຕິດຕາມໃຫ້ເລີຍ.